ཇུ་ལེ་ཞུས་ཏེ་ནང་ཏེ་ནེ་ཡང་ནང་པའི་ཆོས་སྐུལ་ཚོགས་པའི་ཚོགས་གཙོ་ཀ་ལེ་དང་ཏེ་ནེ་ཚོགས་མི་ལྷན་རྒྱས་ལ་འཚམས་འདྲི་དང་བཀྲ་ཤིས་བདེ་ལེགས་ཞུས་ཏེ་ནང་ཏེ་ནེ་ད་མ་མང་པོ་ཞིག་གི་སྟིང་ནེ་ཡང་མཇལ་ཅེས་ཤིག་གི་སོང་ཧ་ལ་ལེ། ཅི་ཟེར་ན་ཡང་ད་ང་ཞ་དག་ས་གུང་སེང་ཡང་ན་ཧོ་ལི་ཌེ་ཞིག་ཡོད། ཏེ་བོའི་བྱས་ཏེ་མདང་ཀ་ལེ་ཏེ་ནེ་ཡང་ཅི་ཏོང་ཞིག་གི་ང་ཞུས་ཟེར་ཧ་ལ། ད་ཡིན་ནའང་ཅང་ཞུ་རྒྱུ་མང་པོ་མེད། ཏེ་ནེ་སྐྱོད་པ་སང་ཨི་གཞུང་བེ་ན་ཏེ་ནེ་ཡང་ཙ་པིག་ཞིག་ལོ་ལོ་ཙོགས་ཤིག་ཞུ་ནང་ཏེ་ནེ་ངའི་ཧབ་ཏེ་ཙོགས་ཤིག་དག་ས་ཞག་མ་བདུན་ཙོགས་ཤིག་ཏེ་ནེ་ད་བསམ་བློ་བཏང་པ་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་ཧ་ལ་ལེ། རྗེ་བཙུན་འཕགས་མ་སྒྲོལ་མ་ཡི་ཏེ་ནེ་སྐྱབས་བདུན་མ་ཞུ་ཡིན་ཅིག་ནང་སྒྲོལ་མ་སྐྱབས་བདུན་མ་ཞུས་ཏེ་ཏེ་ནེ་མ་བདེན་པའི་ཧ་ལས་ཤེས་སི་མ་བྱིན་རླབས་ཆེན་པོ་ཞིག་ཡིན་ཀྱག། ཀ་བོ་ཏེ་ནེ་དག་ས་ཨི་ཟུག་ག་ད་སྒྲོལ་མ་ང་ཏང་མ་མང་པོ་ཞིག་ཡོད་དེ་ནོག། ཏེ་ཨིན་རྒྱུ་ད་ཅིག་ཅིག་རང་ཨིན་ནོག་ཧ་ལ་ལེ། ཏེ་ནེ་དག་ས་ང་ཏང་རྒྱ་གར་རི་ཏེ་ནེ་པཎ་གྲུབ་དང་ཏེ་ནེ་པཎ་ཆེན་དང་ཏེ་ནེ་བོད་དི་པཎ་ཆེན་ཚང་མ་ཏེ་ནེ་རྗེ་བཙུན་སྒྲོལ་མ་སྒོམ་མ་མཛད་དེ་ཏེ་ནེ་རྗེ་བཙུན་སྒྲོལ་མའི་ཞལ་གཟིགས་བྱུང་མཁན་མ་མང་པོ་ཞིག་ཡོད་ཀྱག། ཏེ་བོ་ང་ཏང་ཞུ་དགོས་མེད་དེ་ནོག། བདེན་པའི་དག་ས་ང་ཏང་སྒྲོལ་མ་21་ཙོགས་ཤིག་ཡིན་ན་ཡ་ཏེ་བོ་ཏེ་ནེ་ང་ཏང་ཤོ་ལོག་21་ཡོད་ཀྱག། ད་ཏེ་ཤོ་ལོག་21་པའང་ཏེ་ནེ་འགྲེལ་པ་ཙོགས་མ་མང་པོ་ཡོད་དེ་ནོག། ཏེ་ཡང་ནང་ཏེ་འགྲེལ་པ་མང་ཉུང་ཅིག་ཏེ་ངའི་ཡུ་ཊུབ་རིག་ན་ཞུས་ཏེ་ཡོད་ཧ་ལ་ལེ། སྐྱོད་པ་སང་འོ་ཏེ་ནང་ཏེ་ནེ་བོད་དི་པཎ་ཆེན་ཏེ་ནེ་རྒྱ་གར་རི་པཎ་ཆེན་ཚང་མ་ཞལ་གཟིགས་པའི་ཡང་ནེ་ཏེ་ནེ་དག་ས་ང་ཏང་ཨི་བོ་སྒྲོལ་མ་སྐྱབས་བདུན་མ་བོ་ཏེ་ནེ་བོད་ལ་ཏེ་ནེ་ང་ཏང་ཀླུ་སྒྲུབ་གཉིས་པ་མགོན་པོ་འབྲི་གུང་པ་ཆེན་པོ་ཀ་བོ་ཏེ་ནེ་སྐྱོབ་པ་འཇིག་རྟེན་གསུམ་གྱི་མགོན་པོ་ཁོང་བོད་ལ་ཨི་ཆུང་ཕུག་ཞུ་ས། ད་དག་ས་སང་ལོ་800འི་སྔ་ནེ་ཏེ་ནེ་ང་ཏང་ཞལ་ལྟ་ཞིག་སལ་ལ་ནོག། ཨི་ཆུང་ཕུག་ཟེར་གྱི་ནང་ཏེ་ནེ་ང་ཏང་ད་དག་ས་ང་ཏང་ཡང་བྲག་ཕུག་ཅིག་ཡོད་དེ་ནོག། ད་བྲག་ཕུག་ཙོགས་ཤིག་ཡིན་ནོག། ཏེ་ནང་ང་ཏེ་ནེ་རྗེ་བཙུན་སྒྲོལ་མ་པད་གསོལ་བ་སྨོན་ལམ་པད་ཡང་དང་ཡང་དུ་བཏབ་པ་མཛད་པ་ནེ་ཏེ་ནེ་སྐྱོབ་པ་འཇིག་རྟེན་གསུམ་གྱི་མགོན་པོ་བ་ཏེ་ནེ་རྗེ་བཙུན་སྒྲོལ་མ་བདུན་ཏེ་ནེ་ཟུ་བ་ཞལ་གཟིགས་བྱུང་ཏོག་ལེ། ཨི་ཆུང་ཕུག་གི་ནང་ང་། ཏེ་ནེ་འོ་ཏེ་ཞལ་གཟིགས་བྱུང་བ་ཅིག་ནང་ཏེ་ནེ་སྒྲོལ་མ་རེ་རེ་ཡ་ཏེ་ནེ་བསྟོད་པ་རེ་རེ་ཕུལ་སལ་ཏོག་ལེ། པད་ཞལ་གཟིགས་ཡོང་བ་ཅིག། འོ་ཏེ་བོ་ཏེ་ནེ་ང་ཏང་ཚིགས་བཅད་ད་ཚིགས་བཅད་ཨི་ཤོ་ལོག་པོ་ཤོ་ལོ་ཀ་ཚིགས་བཅད་བདུན་ཡོད་ཀྱག། འོ་ཏེ་བདུན་པོ་ཏེ་ནེ་ང་ཏང་སྒྲོལ་མ་སྐྱབས་བདུན་མ་ཞུ་བ་ནོག་ཧ་ལ་ལེ། སྐྱབས་བདུན་མ། ཀ་གོའི་ཀ་ཏེ་ནེ་མ་སྐྱེ་བ་མེད་པའི་ཆོས་དབྱིངས་ན། ཡུམ་རྗེ་བཙུན་ལྷ་མོ་སྒྲོལ་མ་བཞུགས། ཏེ་སེམས་ཅན་ཀུན་ལ་བདེ་སྟེར་མ། བདག་འཇིགས་པ་ཀུན་ལ་བསྐྱབ་ཏུ་གསོལ་ཞུ་མཁན་ཅིག་ཡོད་དེ་ནོག། ད་ཏེ་སང་སྔ་ལ་ཏེ་ནེ་ངས་ད་སྒྲོལ་མ་ཞུ་མཁན་པོ་ད་སྒྲོལ་མ་རྗེ་བཙུན་འཕགས་མ་སྒྲོལ་མ་ཅི་ནོག་ཧ་ལ་ལེ། ཏེ་ནེ་ང་ཏང་བདེན་པའི་ད་ང་ཏང་སྒྲོལ་མ་21་མ་མང་པོ་ཏེ་ནེ་ལ་དྭགས་ལ་ང་ཏང་ཡིན་འགྲོ་ཀ་བོད་ཁ་བ་ཅན་ནི་ལྗོངས་ལ་ཡིན་འགྲོ་ཀ་རུ་ཡིན་ནང་ཏེ་ནེ་ང་ཏང་སལ་ཅེས་སི་ཏེ་ནེ་སྲོལ་ཡོད་དེ་ནོག། ད་རྗེ་བཙུན་འཕགས་མ་སྒྲོལ་མ་ཞིག་ཡོད་ཅིག་ནང་ཏེ་ཡང་ནེ་ཏེ་ནེ་སྒྲོལ་མ་21་ཡོད་དགོས་ཤེས་སི་དགོས་པ་ཅི་ཡིན་ཀྱག། སྐྱོད་ཚ་ལེ། ཏེ་ནེ་སྒྲོལ་མ་22་ཤིག་ཡ་མེད་དེ་ནོག། འོ་ལེ། ཏེ་ན་ནང་བཞིན་ཅིག་ཏེ་ནེ་འོ་ཏེ་བོ་ཏེ་ནེ་ཀ་ཟུག་ཤིག་ཀྱག་ཟེར་ན་ད་ཏེ་བོ་ངས་ལོ་རྒྱུས་ཆུང་ཆུང་ཅིག་ཞུས་ཏེ་མ་ནེ་གོ་མ་ང་ཏང་ལོ་རྒྱུས་ཡོད་དགོས་ཤེས་སི་དོན་དག་པོ་མ་ཏེ་ནེ་ཁག་ཅན་ཡིན་ཀྱག། ཅི་ཟེར་ན་རྗེ་བཙུན་སྒྲོལ་མ་ཅི་ནོག་ཧ་ལ་ལེ། སྒྲོལ་མ་ཅི་ཞུ་ནོག། འཕགས་མ་སྒྲོལ་མ་ཅི་ཞུ་ནོག་ཧ་ལ་ལེ། ཨཱརྱ་ཏཱ་རེ་ཞུས་ཏེ་ཧ་ལ་དག་ས་ང་ཏང་། ཏེ་ནེ་རྗེ་བཙུན་ཧ་ལ་རྗེ་བཙུན་ཏེ་ནེ་འཕགས་མ་ཏེ་ནེ་སྒྲོལ་མ་ཞུས་ཏེ་ཏེ་ཚོ་བ་ཚིག་རེ་རེ་ཏེ་ནེ་ང་ཏང་ད་ཐོ་རེ་སྐྱོར་ལ་མཛད་མཛད་ནེ་ཏེ་བོ་ང་ཏང་སེམས་མི་རྒྱུད་དེ་ཁེ་ཏོག་ག་བཀལ་ཉན་ནི་ན་ཏེ་ནེ་ཏེ་བོ་བསམ་བློ་སལ་ཉན་ནི་ན་ཏེ་ནེ་བདེན་པའི་བྱིན་རླབས་མ་མྱུར་པོ། ཏེ་ནེ་རྗེ་བཙུན་སྒྲོལ་མ་ང་ཏང་གསོལ་བ་སྨོན་ལམ་བཏབ་ན་བདེན་པའི་ང་ཏང་མཚན་ལ་མཚན་འགྲུབ་ན་མཚན་ལ་ཏེ་ནེ་དངོས་གྲུབ་ཐོབ། ཉིན་འགྲུབ་ན་ཉིན་ལ་དངོས་གྲུབ་ཐོབ་ཞུས་ཏེ་ཧ་ལ་ལེ། ཏེ་བོ་ཙོགས་ལ་ཏེ་ནེ་མ་ཏེ་ནེ་ང་ཏང་ཀུইক་བླེ་སིང་ཞུ་ཅེས་མེད་ན་འོ་ཏེ་ཙོགས་ཡིན་མོལ་ལ་ནོག། ད་ཏེ་ད་རྗེ་བཙུན་སྒྲོལ་མ་ཞུ་ན་ཅིག་ན་དང་པོ་དང་པོ་ཏེ་ནེ་ང་ཏང་པོ་ཏ་ལ་ཡིན་ན་ཙོགས་ནེ་རྟ་རྨིག་ལྗང་ཁུ་ལ་འཁྲུངས། རྟ་རྨིག་འོད་ཀྱིས་འགྲོ་བ་ལུ། སྒྲོལ་མ་འཁོར་བཅས་གཤེགས་སུ་གསོལ་ཟེར་ཏེ་ད་སྒྲོལ་མ་ཞུ་ཡ་མཛད་ཟེར་ན་ང་ཏང་པོ་ཏ་ལ་ཞུ་ཡ་ནོག་ད་ལེ། པོ་ཏ་ལ་ནེ་ཞུ་ཡ་ཀྱག་པ། ད་པོ་ཏ་ལ་ཀ་རུ་ཡིན་ཀྱག་ཟེར་ན་ཏེ་ནེ་བདེན་པ་ཏེ་བོ་ཡང་ང་ཏང་མཁྱེན་དགོས། དང་དེ་རིང་དུས་ཚོད་དེ་ན་ཏེ་བོ་མཁྱེན་དགོས་ཤེས་མ་ཁག་ཅན་སྐྱོད་ཡོད་ཀྱག་ལེ། ཅི་ཟེར་ན་ང་ཏང་ སྔན་མ་ཏེ་ནེ་ང་ཏང་ད་ཁོ་ཡང་ཨིན་ན་ཟོ་བ་སྒྲིག་སྐྱོད་དེ་ཀྱག་དང་དེ་རིང་ང་ཏང་ཏེ་ནེ་གཞོན་སྐྱེས་ཚང་མས་དྲི་བ་མང་པོ་དང་པོ་ཏཱ་ལ་ཅི་ཡ་ཟེར་ནོག། ཏེ་ནེ་སྒྲོལ་མ་ཅི་ཡ་ཞུ་ནོག། ཀ་ཟུག་ཤིག་ནོག་ཟེར་ང་ཏང་དྲི་བ་མང་པོ་ཡོང་ནོག་པ། ཏེ་བོའི་ཕི་ཡ་ཏེ་ནེ་ངས་ད་པོ་ཏཱ་ལ་ཞུ་ཅེས་སི་དོན་དག་པོ་ཨི་ཟུག་ག་ཞུས་ན་ཏེ་ནེ་ང་ཏང་སཾསྐྲྀཏ་སྒྲ་གདངས་ཤིག་ཨིན་ཀྱག། ཅི་ཞུ་ནོག་ཟེར་ན་པོ་ཏ་ལ་ཞུ་ནོག་ལེ། པོ་ཏ་ལ། ཏེ་ནེ་པོ་ཏ་ལ་ཞུ་ཅེས་སི་དོན་དག་པོ་ང་ཏང་འགྱུར་སྟངས་ཅིག་ན་གྲུ་འཛིན་ལ་འགྱུར་ཅེས་ཀྱག་ལེ། གྲུ་འཛིན། རི་བོ་གྲུ་འཛིན་ཟེར་ཏེ་གྲུ་འཛིན་ཟེར་ཅེས་དོན་དག་པོའང་ཡང་མ་མང་པོ་ཡང་འགྲེལ་བཤད་བཏང་ཅེས་ཀྱག་ལེ། ད་སྐྱོད་ཚ་ལེ། ད་པོ་ཏ་ལ་ཞུ་ཅེས་སི་དོན་དག་པོ་ཏེ་ནེ་དག་ས་བདེན་པའི་ང་ཏང་རྒྱ་གར་རི་ཏེ་ནེ་ལྷོ་ཕྱོགས་ལ་ཡོད་དེ་ནོག་ད་ལེ། རྒྱ་གར་ལྷོ་ཕྱོགས་ལ། ད་རྒྱ་གར་ལྷོ་ཕྱོགས་ལ་གི་ད་ང་ཏང་ཟེར་ནོག་ད་ཁྱེད་རང་ཀ་ཟུག་ག་ཅི་ག་སོང་ཅི་འདུག་ཀ་ཟུག་ག་པ་ཏེ་ང་ཏང་ཞུ་ཆོག་པ་ད་ལེ། ཡུལ་ཏེ་ནེ་སྔན་མ་ཁ་ཅིག་གི་ཏེ་ནེ་པོ་ཏ་ལ་པོ་ཏེ་དག་ས་ང་ཏང་རྩེ་པོ་ཏ་ལ་ནོག་ཞུ་ཁན། ཁ་ཅིག་ང་ཏང་དག་ས་འབྲུག་ཀུན་ལ་ཡོང་ཅན་ལེ། ད་བདེན་པའི་པོ་ཏ་ལའོ་ཏེ་ནེ་ང་ཏང་བརྟག་དཔྱད་ཅོ་ཨིན་ཁྱེར་ར་ཅིག་ནང་དག་ས་ང་ཏང་ཏ་མིལ་ནཱ་ཌུ་ནེ་ཏེ་ནེ་ང་ཏང་ད་ཏ་མིལ་ནཱ་ཌུ་དང་ཏེ་ནེ་དག་ས་ང་ཏང་ཀེ་རེ་ལའི་གཞུང་པའི་ནང་ཏེ་ནེ་དག་ས་བདེན་པའི་པོ་ཏ་ལ་ཀ་བ་དག་སང་པོ་ཏ་ག་ཡི་ཞུ་ཅན་ལེ། པོ་ཏ་ག་ཡི་པོ་ཏི་ཧིལ་ལང་ཞུ་ཅན་ཏེ་བ་ལེ། པོ་ཏ་ག་ཡི་པོ་ཏི་ཧིལ། ཡ་ཏེ་ནེ་དང་དེ་རིང་ངམ་ཨ་ག་སྟི་ཡ་མ་ལ། ཨ་ག་སྟི་ཡ་མ་ལ་ཞུས་ཏེ་ལེ། ཨ་ག་སྟི་ཡ་མ་ལ། ད་ཏེ་བོ་འཕགས་པ་སྤྱན་རས་གཟིགས་ཀྱི་ཞིང་ཁམས་ཨིན་མོལ་འདུག་ག་ལེ། བདེན་པའི་འཕགས་པ་སྤྱན་རས་གཟིགས་ཀྱི་ཞིང་ཁམས་ཨིན་ཟེར་ཁན་བོ་ད་ཀ་ཟུག་ག་ང་ཏང་ཧ་གོ་ཀྱག་ཟེར་ན་ཏེ་ནེ་བདེན་པའི་ད་དག་ས་ང་ཏང་ལི་ཊེ་རེ་ཅར་ཏེ་ནེ་བུགས་མ་མང་པོ་ཞིག་ང་ཏང་སིལ་ལ་ཅིག་ནང་ཏེ་ནེ་སྔན་མའི་དག་ས་ང་ཏང་རྒྱ་གར་རྒྱ་ནག་གི་ཏེ་ནེ་བདེན་པའི་མ་ཧ་ལས་ཤེས་སི་མཁས་དབང་མང་པོ་ཞིག་ང་ཏང་ཏེ་དུས་ལ་སངས་རྒྱས་སི་ཏེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་གསུང་ཚང་མ་ནེ་ན་ལ་ང་ཏང་དཀའ་ངལ་མང་པོ་བརྒྱབ་སྟེ་ཏེ་ནེ་ཁོང་རྒྱ་གར་ལ་སྐྱོད་ཀྱག། ཁོང་ནི་ཡིག་ཆའི་ནང་ཡོད་དེ་ནོག། སྐྱོད་ཚར་ལེ། ཁོང་ནི་ཡིག་ཆའི་ནང་མ་གསལ་པོ་ཡོད་ཀྱག། ཏེ་ན་ཙོགས་ལ་དག་ས་ང་ཏང་པཎ་ཆེན་ཉི་མ་སྦས་པ་ཞུ་ནོག་ལེ། པཎ་ཆེན་ཉི་མ་སྦས་པ་ཀའོ་སུ་རི་ཡ་གུཔྟ་ཞུ་ནོག་ལེ། སུ་རི་ཡ་གུཔྟ། ཁོང་བདེན་པའི་ཏེ་ནེ་རྒྱ་གར་རི་པཎ་ཆེན་ཅིག་ཨིན་ནོག། ཀ་དང་པོ་ཏེ་ནེ་སྒྲོལ་མའི་འབྱུང་ཁུངས་པོ་ཙོགས་པོ་པཎ་ཆེན་ཉི་མ་སྦས་པའི་མཛད་ཀྱག་ཞུ་ནོག། པཎ་ཆེན་ཉི་མ་སྦས་པའི་སྒྲོལ་མ་དངོས་སུ་ཞལ་གཟིགས་ཀྱག་ཞུ་ནོག། པཎ་ཆེན་ཉི་མ་སྦས་པ། ཁོང་ནི་ལོ་རྒྱུས་སི་ནང་ཡོད་ཀྱག་ལེ། ད་ང་ཏང་ད་ཏེ་ཚང་མ་ང་ཏང་དག་ས་ཅི་ག་གུན་དག་ས་ང་ཏང་སྤེ་ཆ་གུན་དེབ་གུན་སློབ་སྦྱོང་མཛད་ན་ཧ་གོ་ཅེས་ཡོད་ཀྱག་ལེ། སྐྱོད་ད་ལེ། ད་ཏེ་ཟ་ནེ་འོ་ཏེ་དག་ས་པོ་ཏི་ཧིལ་པོ་ཏ་ག་ཡི་ཞུ་ཁན་བོ་ཏེ་ནེ་ཅི་ཨིན་ཀྱག་ཟེར་ན། རིའི་རྩེ་ཚང་མ་འཕགས་པ་སྤྱན་རས་གཟིགས་ཀྱི་ཞིང་ཁམས། ཏེ་ནེ་རིའི་སྐེད་པོ་ཚང་མ་རྗེ་བཙུན་སྒྲོལ་མའི་ཞིང་ཁམས་ཟེར་ནོག། ཅི་ཟེར་ན་རྗེ་བཙུན་སྒྲོལ་མ་ཁོང་རང་ང་ཅི་ཞུ་ནོག་ཟེར་ན། ཏེ་ནེ་འཇིག་རྟེན་དབང་ཕྱུག་གི་སྲས་མོ་ཞུ་ནོག་ལེ། ང་ཏང་འཇིག་རྟེན་དབང་ཕྱུག་ཟེར་ན་སུ་ཡ་ཟེར་ནོག་ཟེར་ན་འཇིག་རྟེན་དབང་ཕྱུག་ཨ་བ་ལོ་ཀི་ཏེ་ཤྭ་ར། ཀའོ་འཕགས་པ་སྤྱན་རས་གཟིགས་ཡ་ཞུ་ནོག་ལེ། འཕགས་པ་སྤྱན་རས་གཟིགས་ཀྱི་ཏེ་ནེ་སྲས་མོ་ཨིན་ཞུ་ནོག་ད། སྲས་མོ་ཞུ་ཅེས་དོན་དག་པོ་ཅི་ཨིན་ཀྱག་ཟེར་ན་བདེན་པའི་ཏེ་ནེ་དག་ས་འཕགས་པ་སྤྱན་རས་གཟིགས་དག་ས་འོ་ཏེ་པོ་ཏ་ག་ཡི་པོ་ཏི་ཧིལ་ལི་ཏེ་ཁེ་ཏོག་ག་ད་ང་ཏང་མ་དག་པའི་དག་ས་ང་ཏང་ས་རྡོ་རི་རབ་ཙོགས་ཤིག་མ་ནེ་མཇལ་ལ་མེད་ཀྱག་པ། ཨིན་ནའང་དག་པའི་སྣང་བ་ཏེ་ནེ་པོ་ཏ་ལའི་ཞིང་ཁམས་པོ་ཏེ་འཕགས་པ་སྤྱན་རས་གཟིགས་ཀྱི་ཞིང་ཁམས་དང་རྗེ་བཙུན་སྒྲོལ་མའི་སེང་ལྡེང་ནགས་ཀྱི་སྒྲོལ་མ་ཞུ་ནོག། འོ་ད་ཏེ་སེང་ལྡེང་ནགས་ཀྱི་སྒྲོལ་མ་ཞུ་ཟེར་ན་ཏེ་ང་ཞ་ལེབ་བང་ཤེས་ཟིན་ཡ་ལ་ལེ། ཏེ་བདེན་པའི་ད་ཧ་ལས་ཤེས་ཡོད་ཀྱག་ད་ཏེ་ཀ་མཇལ་ལ་སྐྱོད་ན། སྐྱོད་པ་སང་ཏེ་ནེ་འོ་ཏེ་ཀ་ནེ་དག་ས་ང་ཏང་འཁོར་བའི་སེམས་ཅན་པོ་ཚང་མ་ད་འཕགས་པ་སྤྱན་རས་གཟིགས་ཀྱི་ལོ་རྒྱུས་ཟིན་ནོག་ལེ། འཁོར་བའི་སེམས་ཅན་པོ་ཚང་མ་ཏེ་ནེ་ང་ཏང་འདྲེན་བཅུག་ག་མཛད་དེ་ཅན་ཞིག་ནང་ཏེ་ནེ་པ་ཐུགས་བསྐྱེད་ད་མཛད་དེ་པན་ཆེ་འདྲེན་ན་མ་མཛད་ཀྱག་པ། ཏེ་ནེ་སྤྱན་ནེ་སྤྱན་ཆབ་ཤོར་ཀྱག་པ། སྤྱན་ཆབ་ཤོར་ལ་ཅིག་ན་འོ་ཏེ་སྤྱན་ཆབ་པོ་བབས་ཏེ་ཏེ་ནེ་རྫིང་བུ་ཆུང་ཅིག་ཡ་གྱུར་ཏེ་ཏེ་རྫིང་བུའི་ནང་ནེ་ཏེ་ནེ་མེན་ཏོག་གི་པདྨ་མེན་ཏོག་པདྨའི་ཏེ་ནེ་པི་ཊལ་ཟེར་ཅེས་མེད་ན་ང་ཏང་འདབ་མ་21འཁྲུངས་ཀྱག་ཞུ་ནོག། འོ་ཏེ་ཀ་ནེ་ཏེ་ནེ་འོ་ཏེ་འདབ་མ་རེ་རེ་ཏེ་ནེ་རྗེ་བཙུན་སྒྲོལ་མ་རེ་རེ་འདབ་མ་21། རྗེ་བཙུན་སྒྲོལ་མ་21ཨིན་དགོས་ཤེས་ཏེ་དོན་དག་པོ་ཏེ་འོ་ནོག་ལེ། འོ་ཏེ་འདབ་མ་21ཏེ་ནེ་འཁྲུངས་པ་སང་འོ་ཏེ་ལ་ཏེ་ནེ་རྗེ་བཙུན་སྒྲོལ་མ་རེ་རེ་འཁྲུངས་ཀྱག་ཞུ་ནོག་ལེ་ད། འོ་ཏེ་ནང་ཏེ་ནེ་ང་ཏང་21ཞུ་ཅེས་པོ་ཏེ་འོ་ནོག། སྐྱོད་ད་ལེ། དག་ས་ང་ཏང་ཨོམ་རྗེ་བཙུན་མ་ད་ང་ཏང་རབ་ཏུ་དཔའ་བའི་སྒྲོལ་མ་ཟེར་ཁན་ཏེ་དཔའ་བ་ཆེན་པོའི་སྒྲོལ་མ་ཟེར་ཁན་ད་སྒྲོལ་མ་21ཨིན་ན་ཆ་ཚང་ཡོད་དེ་ནོག་པ་ལེ། འོ་ཏེ་ཚང་མ་ཏེ་ནེ་ཉེ་རང་ད་ཐུག་ཅིག་ཡ་མ་མཛད། ཏེ་ནེ་ཡང་ང་ཏང་ལུགས་སྲོལ་ཞལ་ཏོ་ཡ་ཞུ་ནོག། ཏེ་ནེ་སྤྱན་གཅིག་ནེ་རྗེ་བཙུན་སྒྲོལ་མ་ཏེ་ནེ་སྤྱན་ཆབ་གཅིག་ཡ་རྗེ་བཙུན་སྒྲོལ་མ་དང་སྤྱན་ཆབ་གཅིག་ཡ་ཏེ་ནེ་མི་གཡོ་བ་སྔོན་པོ་ཏེ་ཟུག་ག་ཏེ་ནེ་ང་ཏང་འཁྲུངས་ཀྱག་ཟེར་ཏེ་ཏེ་ནེ་ང་ཏང་ཕྱག་དཔེ་ནེ་ཡོད་དེ་ནོག། སྐྱོད་པ་སང་འོ་ཏེ་འོ་ན་ང་ཏང་དག་ས་ རྗེ་བཙུན་སྒྲོལ་མ་ཞུ་མཁན་པོ་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་ད་ཁོང་ཨིན་ཀྱག། ད་ཏེ་བོ་ཏེ་ནེ་རྗེ་བཙུན་སྒྲོལ་མས་ཏེ་ནེ་ང་ཏང་འཕགས་པ་སྤྱན་རས་གཟིགས་ཀྱི་སྲས་མོ་ད་གྱུར་ཧ་ལ་ལེ། ད་ཁོང་ཏེ་ནེ་ཏེ་སང་སྔ་ནེ་ཏེ་ཡང་ང་ཏང་ཏེ་སང་སྔ་ནེ་ང་ཏང་ལོ་རྒྱུས་བཤད་ཞུ་དགོས་ན་འོ་ད་ཏེ་ནེ་མ་ནེ་བསྐལ་པ་ཏེ་ནེ་མ་ནེ་མང་པོའི་སྔ་ལ་ལེ་བསྐལ་པ་སྣ་ཚོགས་ཞུ་ཡ་ནོག་ད་ལེ། མ་ནེ་མང་པོའི་སྔ་ཅིག་ག་ཏེ་ནེ་རྒྱལ་པོའི་བུ་མོ་ཡེ་ཤེས་ཟླ་བ་ཞུ་མཁན་ནི་སྐྱེ་བ་ནེན་ན་མཛད་ཀྱག། རྒྱལ་པོའི་བུ་མོ་ཡེ་ཤེས་ཟླ་བའི་སྐྱེ་བ་ནེན་ན་མཛད་ཟ་ནེ་ཏེ་ནེ་དག་ས་སངས་རྒྱས་རྔ་སྒྲའི་སངས་རྒྱས་རྔ་སྒྲའི་ཏེ་ནེ་ང་ཏང་ཞལ་ལྟ་ས་ལ་ནོག། སངས་རྒྱས་རྔ་སྒྲ་ཧ་ལ་ལེ། སངས་རྒྱས་རྔ་སྒྲའི་དུས་ལ་ཏེ་ནེ་ང་ཏང་རྒྱལ་པོའི་བུ་མོ་ཡེ་ཤེས་ཟླ་བ་ཞུ་མཁན་ནི་ཏེ་ནེ་སྐྱེ་བ་ནེན་ནི་དུས་ལ་ཅི་ཡོད་ཀྱག་ཞུ་ན་ཏེ་ནེ་ཁོང་ཏེ་ནེ་སངས་རྒྱས་རྔ་སྒྲ་ཏེ་འཁོར་བྱང་ཆུབ་སེམས་དཔའ་དང་མ་མང་པོ་ཡོད་ཀྱག་པ། ད་ཏེ་ཚང་མ་ལ་ཏེ་ནེ་མཆོད་པ་ཕུལ་ལིན་ཅིག་ནང་སངས་རྒྱས་རྔ་སྒྲ་ཏེ་ནེ་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་ད་ཏེ་ང་ཏང་ཞུ་ན་ generate the bodhicitta mind ཧ་ལ་ལེ། ང་ཏང་བོ་དྷི་ཙིཏྟ་པོ་ཀ་ཟུག་ག་ཏེ་ནེ་ཡར་རྒྱས་སལ་ལིན་བོ་དྷི་ཙིཏྟ་པོ་ཀ་ཟུག་ག་འཁྲུངས་ཞུ་བ་བྱང་ཆུབ་སེམས་ཀ་ཟུག་ག་འཁྲུངས་འོ་ཏེ་སེམས་བསྐྱེད་ད་མཛད་ཆོག་པ། དཔེར་ན་སངས་རྒྱས་བཅོམ་ལྡན་འདས་སི་ཏེ་ནེ་འཇམ་གང་ཕུལ་ལ་མཛད་དེ་ཏེ་ཟུག་ག་སེམས་བསྐྱེད་ད་མཛད་ད་ཙོགས་ལ་ཏེ་ནེ་རྒྱལ་པོའི་བུ་མོ་ཡེ་ཤེས་ཟླ་བའི་སེམས་བསྐྱེད་ད་མཛད་ཀྱག་པ། ཨི་སེམས་བསྐྱེད་དེ་དུས་ལ་ཏེ་ནེ་ད་མ་ནེ་ཁོང་ལ་ཏེ་ནེ་སངས་རྒྱས་རྔ་སྒྲ་འཁོར་མང་པོ་ཡོད་ཀྱག་པ། ཏེ་འཁོར་མང་པོས་ཏེ་ནེ་ཏེ་མོལ་ཀྱག། ཏེ་ནེ་ཉེ་རང་ད་བུ་མོ་ཞིག་གི་ལུས་བླངས་ཏེ་ཏེ་ནེ་བུ་མོ་ཞིག་གི་ལུས་བླངས་ཅིག་དང་ཏེ་ནེ་ངས་སངས་རྒྱས་རྔ་སྒྲའི་མདུན་ལ་ཉེ་རང་སེམས་བསྐྱེད་ད་མཛད་འདུག། ཨིན་ན་ཡང་ཏེ་ནེ་མང་ཆེ་བ་ནི་ཏེ་ནེ་ང་ཏང་ཏེ་ནེ་ང་ཏང་སྐྱེས་པའི་ལུས་ལ་བུ་སྐྱེས་པ་བུ་ཚའི་ལུས་ལ་ང་ཏང་མེལ་ཡོང་ཚེ་མེད་ན་ཏེ་ནེ་ང་ཏང་པུ་རུཤ་ཨ་ལ་ལེ་ཏེ་བས་ཏེ་ནེ་སྐུ་གཟུགས་ཏེ་ནེ་ལུས་ནེན་ན་མཛད་དེ་སེམས་བསྐྱེད་མཁན་མ་མང་པོ་འདུག་པ། ཉེ་རང་ཏེ་ནེ་བུ་མོའི་ལུས་ལ་ཏེ་ནེ་ལུས་བླངས་ང་མཛད་དེ་ཏེ་ནེ་སངས་རྒྱས་རྔ་སྒྲའི་མདུན་ནེ་ཨི་ཟུག་ག་ཏེ་ནེ་བྱང་ཆུབ་མཆོག་ཏུ་ཐུགས་བསྐྱེད་ད་མཛད་ཅེས་པོ་ཏེ་ནེ་ཅི་ཨིན་མོལ་ལ་ཅིག་ནང་ཏེ་ནེ་བུ་མོ་ཡེ་ཤེས་ཟླ་བའི་ཏེ་མོལ་ལ་མཛད་ནོག། འདི་ན་སྐྱེས་པ་མེད་ཅིང་བུད་མེད་མེད་མོལ་ཏེ་ཧ་ལ། ཏེ་ནེ་བདག་མེད་གང་ཟག་མེད་ཅིང་རྣམ་རིག་མེད་མོལ་ཏེ། ཏེ་ནེ་བུ་མོར་བཏགས་པ་འདི་ནི་ཡ་མ་ལ་མོལ་ཏེ། འཇིག་རྟེན་བློ་ངན་ཧ་ལ་རྣམ་པར་འཁྲུལ་བར་འགྱུར་མོལ་ཏེ། ད་བདེན་པའི་ཨི་ཚིགས་བཅད་དུ་ཅི་ནོག་ཟེར་ན། There is no male and no female. There is no, ད་འདི་ན་སྐྱེས་པ་མེད་ཅིང་བུད་མེད་མོལ་ཏེ་ན་ཨི་ཀ་ནེ་བུ་མོ་ཟེར་མཁན་དང་བུ་ཚ་ཟེར་མཁན་མ་ནེ་མེད་མོལ་ལ་ཧ་ལ་ལེ། ཏེ་ནེ་ཏེ་ནང་བཞིན་ཅིག་ཏེ་ནེ་བདག་མེད་གང་ཟག་མེད་ཅིང་རྣམ་རིག་མེད་ཟེར་ན། ད་ there is no self, there is no individual མོལ་ཏེ་ནོག་ཧ་ལ་ལེ། རང་ཟེར་མཁན་དང་ཏེ་ནེ་ང་ཟེར་མཁན་དང་ཏེ་ནེ་ཏེ་མོལ་ཏེ་བདག་མེད་གང་ཟག་ཧ་ལ་མེད་ཟེར་མཁན་པོ་ཏེ་མོལ་ཏེ་ཟེར་ཏོག་ཧ་ལ། ད་ང་ཏང་མ་ནེ་རྒྱས་པ་ཞིག་མི་ཆ་ཧ་ལ་ལེ། བུ་མོར་བཏགས་པ་འདི་ནི་ཡ་མ་ལ་ཟེར་ནོག་ལེ། དཔེར་ན་ཅི་མོལ་ཏེ་ནོག་ཟེར་ན། ཏེ་མོལ་ཏེ་ནོག། ད་ང་ཏང་ཟེར་ན་ no differentiation ཅང་ཏེ་ཀ་ན་ཅི་ག་ཁྱད་མེད་མོལ་ལ་ནོག། ཏེ་ནེ་ང་ཏང་ཅི་མོལ་ཏེ་འཇིག་རྟེན་བློ་ངན་རྣམ་པར་འཁྲུལ་ལོ། ད་སི་རིབ་བཏགས་ཅེས་པོ་ང་ཏང་ཏེ་ཟེར་ཌི་ཟིག་ནེ་ཤན་ཟེར་ཤེས་མེད་ན་ཨིང་ལིཤ་ན་ཌི་ཟིག་ནེ་ཤན་བེ་བཞག་སྟེ་ཏེ་ནེ་ཁོ་བུ་མོ་ཁོ་བུ་ཚ་ཟེར་བཏགས་ཅེས་པོ་ནི་ཏེ་ཅང་ཅི་ག་ཨིན་ནོག་མོལ་ཏེ་ནོག། ཡ་མ་ལ་ཟེར་ན་ཀ་ཏོ་མི་ནིང་ལེས་ཨིན་མོལ་ཏེ་ནོག་ལེ། ཅང་ཏེ་བ་དོན་དག་ཅིག་མེད་དེ་ནོག་མོལ་ཏེ་ནོག། སྐྱོད་ད་ལེ། ཏེ་ཅི་བྱས་ཏེ་ནོག་ཟེར་ན། གོ་མ་གོ་མ་ང་ཏང་སེམས་གཞི་ཙོགས་པོ་འཁྲུལ་སོང་སྟེ། ཧ་ལ། ཏེ་མོལ་ཏེ་ནོག་པ་ལེ། བེས་མའིནྜ་ཟེར་ནོག་ཧ་ལ། ཏེའོ་ཨི་ང་ཏང་འཁོར་བའི་ནང་ཡོང་ཟ་ནེ་ཏེའོ་འཁྲུལ་སོང་སྟེ། འཁྲུལ་པས་བྱས་ཏེ། ཨི་ང་ཏང་འཇིག་རྟེན་ནི་འཁྲུལ་པས་བྱས་ཏེ་ཏེའོ་ང་ཏང་ནོར་སོང་མཁན་པས་བྱས་ཏེ་ཕོ་མོ་ཟེར་ཏེ་ཏེ་ཟུག་ག་བཏགས་ཅེས་མ་གཏོགས། བདེན་པའི་ང་ཏང་དོན་དག་རྡོག་རྡོག་པོ་ཞུ་ན་ཏེ་ནེ་ང་ཏང་དག་ས་ཏེའོ་མོལ་ལེ་ནོག། མ་སྐྱེ་བ་མེད་པའི་ཆོས་ཀྱི་དབྱིངས་ཞུ་མཁན་པོ་སྐྱེ་བ་དང་ཆོས་ཀྱི་དབྱིངས་ཟེར་མཁན་དོན་དག་པོ་ཡ་ནི་གོ་མ་ནེ་པ་ལ་ཏེའོ་སྟོང་པ་ཨིན་ནོག། སྟོང་པའི་རང་བཞིན་ཨིན་ནོག་ཧ་ལ་ལེ། རང་ངི་རྟགས་བཏང་ཅེས་ཤིག་མ་ནེ་ཁོ་སྟོང་པའི་རང་བཞིན་ཨིན་ནོག་མོལ་ཏེ་འོ་ད་ཏེ་ཟུག་ག་ཏེ་ནེ་མོལ་ལ་མཛད་ཀྱག། ཏེ་ནེ་ཏེའི་སྟིང་ནེ་ཏེ་ནེ་ཡེ་ཤེས་པོ་ཐུགས་བསྐྱེད་ད་མཛད་དེ་ནང་ཏེ་ནེ་ཁོང་ལ་དག་ས་ང་ཏང་རྗེ་བཙུན་འཕགས་མ་སྒྲོལ་མ་ཧ་ལ་ལེ། སྒྲོལ་མ་ཏེ་ནེ་ང་ཏང་གོ་མ་ཐུགས་བསྐྱེད་ད་མཛད་ཅེས་པོ་ཏེ་ཨིན་ཀྱག་ལེ། ཏེ་ནེ་ཏེའི་སྟིང་ནེ་ཏེ་ནེ་ཁོང་ནེ་ཏེའོ་གསུང་ང་མཛད་ཀྱག། རྗེ་བཙུན་འཕགས་མ་སྒྲོལ་མས་ཏེའོ་གསུང་ང་མཛད་ཀྱག། ཏེ་ནེ་ནམ་ཚུགས་པ་ང་ཨི་འཁོར་བའི་སེམས་ཅན་པོ་ཚང་མ་འཁོར་བའི་ནང་ནེ་འདྲེན་མི་ཐུབ་ཧ་ལ་ལེ། ཨི་འཁོར་བའི་ནང་ནེ་པད་ཚར་མི་ཏེ་ནེ་ཨི་སེམས་ཅན་ཚང་མའི་སྡུག་བསྔལ་ཚང་མ་མེད་མཁན་མི་ཆ། ཏེ་ཏེ་བར་དུ་ ཏེ་ནེ་ང་ཅི་ཅོ་ཨིན་ཟེར་ན་ཀ་ཏོ་ཏེ་བར་དུ་ཏེ་ནེ་ང་པ་བུ་མོའི་ལུས་ནེ་ན་མཛད་དེ་ཏེ་ནེ་ང་སེམས་ཅན་ནི་འགྲོ་དོན་འབའ་ཞིག་མ་ནེ་སེམས་ཅན་ནི་འགྲོ་དོན་ངས་བུ་མོའི་ལུས་ལེན་ཏེ་ཏེ་ནེ་ངས་བདེན་པ་འི་འཁོར་བའི་སེམས་ཅན་པོ་ཚང་མ་ང་ཏང་འདྲེན་བཅུག་ག་མཛད་དིན་མོལ་ཏེ་ཏེ་ནེ་ཏེའོ་མོལ་ལ་མཛད་ཏེའོ་གསུང་ང་མཛད་ཀྱག་སྐྱོ་ཚ་ལེ། དཔེར་ན་བུ་མོའི་ལུས་ནེ་ད་དག་ས་ང་ཏང་རྗེ་བཙུན་སྒྲོལ་མ་ཁོ་རང་ད་སངས་རྒྱས་སྟོང་གི་ཡུམ་ཅོ་ནོག་པ། ད་ཡང་ང་ཏང་ཏེའོ་ཟེར་ནོག་ཧ་ལ་ལེ། དྲང་དོན་དང་ངེས་དོན་ཟེར་ཁན་ནི་དོན་དག་ཅིག་ཡོད་ཀྱག་ཧ་ལ། དྲང་དོན་དང་ངེས་དོན་ནི་ནང་ཏེ་ནེ་ཏེའོ་མོལ་ལ་ནོག། ཏེ་ནེ་ཁོང་པད་སྐལ་པ་ཐོག་མ་མེད་པ་ནེ་ཏེ་ནེ་འཕགས་བཞི་སྐྱེད་པའི་ཡུམ་ཟེར་ཏེ་ལེ། ད་འཕགས་བཞི་སྐྱེད་པའི་ཡུམ་ཟེར་ན་ཡང་ཏེའོ་ཡང་ང་ཏང་པད་རྒྱས་པ་ཆ་ན་ཡང་ད་བོར་ས་ལ་ལ་ལེ། ཅི་ཟེར་ན་ཁོང་ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་ངོར་ཕེབས་ཏེ་ཨིན་མོལ་ཁན་དང་ཧ་ལ་ལེ། ཏེ་ནེ་ད་ཀུན་རྫོབ་དང་དོན་དམ་ཟེར་ནོག་པ་ལེ། ཀུན་རྫོབ་ཏུ་ཏེ་ནེ་ང་ཏང་རྒྱལ་པོའི་བུ་མོ་ཡེ་ཤེས་ཟླ་བ་ཟེར་ཁན་ནི་སྐུ་གཟུགས་ནེ་ན་མཛད་ཅེས་དང་། ཏེ་ནེ་དག་ས་དོན་དམ་དུ་ཏེ་ནེ་ང་ཏང་ཅི་ཟེར་ནོག་ན་ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་ནེ་ང་ཏང་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་ཏེ་ནེ་པྲཛྙཱ་པཱ་ར་མི་ཏཱ་ཧ་ལ་ལེ། ཡུམ་ཆེན་མོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་ངོར་ཕེབས་ཏེ་ཨིན་ཟེར་ཁན་ཏེ་ཟུག་མ་མང་པོ་ཞིག་ཡོད་ཀྱག། ད་ཏེ་ཀུན་རྫོབ་དང་དོན་དམ་དྲང་དོན་དང་ངེས་དོན་ནི་སྤེ་ར་ཨིན་ཀྱག་ཧ་ལ་ལེ། ད་ཅི་ནང་ཏེའི་སྟིང་ནེ་ཏེ་ནེ་ང་ཏང་ད་ཞུ་དགོས་ཤེས་པོ་ད་འི་བོ་ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་ང་ཏང་འབྱུང་ཁུངས་ཤིག་ཏེ་ནེ་ཅི་ག་ཨིན་ནོག་ཧ་ལ་ལེ། དཔེར་ན་འོ་ཏེ་ང་ཏང་ཏེའོ་མོལ་ལ་ནོག། དག་ས་ཏེའོ་མོལ་ནོག། ཏོ་ཏེ་རི་བོ་པོ་ཏ་ལ་ཞུ་ཁན་བོའི་ནང་ཡང་ང་ཏང་འི་ཟུག་གང་དག་ས་ཅི་ཞུ་ཀྱག་ལེ། བཤད་རྒྱུད་གསང་བའི་ཐིག་ལེ་ཟེར་ཁན་བོའི་ནང་ཏེའོ་གསུངས་ཏེ་གྲུ་འཛིན་ཏེ་ནེ་རིའི་རྩེ་མོ་རུ་མོལ་ཏེ། འོ་ཏེ་གྲུ་འཛིན་རི་ཟེར་ནོག་པ། དག་ས་འོ་ཏེ་དག་ས་ང་ཏང་པོ་ཏ་ག་ཡི་པོ་ཏ་ལ། པོ་ཏ་ལ་ང་ཏང་ཡང་མཚན་ཅིག་ཅིག་ཏེ་ནེ་ང་ཏང་གྲུ་འཛིན་རིའི་རྩེ་མོ་ཞུ་ནོག། ཤཱཀྱ་སེང་གེས་གསུངས་པའི་རྒྱུད་མོལ་ཏེ་ད་ཅི་ཟེར་ན་ད་འོ་ཏེ་རི་བོའི་ཀ་བཞུགས་ཏེ་ཏེ་ནེ་དག་ས་ང་ཏང་ད་ཅི་ག་འཕགས་པ་སྤྱན་རས་གཟིགས་ཡ་ཏེ་ནེ་ད་རྗེ་བཙུན་སྒྲོལ་མའི་ད་ཁོང་ང་ཅི་ག་མཛད་ཀྱག་ཞུ་ནོག། ད་ང་ཏང་འི་ཟུག་ཞེ་ས་མ་ཅོ་ན་ད་ཞབས་ཕྱི་ཞུས་ཀྱག་ཟེར་ཙོགས་པོ་ཏེ་ཞུ་ཡ་ནོག་ཧ་ལ་ལེ། འོ་ཏེ་སྐྱོད་པ་སང་དག་ས་འཕགས་པ་སྤྱན་རས་གཟིགས་དང་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་གཉིས་ཀ་ཏེ་ནེ་ད་པ་ཐུགས་རྒྱུད་གཅིག་ཟེར་ཙོགས་ལ་ཏེ་ནེ་ཞུ་ཅེས་པོ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་འཇིག་རྟེན་དབང་ཕྱུག་གི་སྲས་མོ་ཞུས་ཏེ་འོ་ཟུག་ག་ཞུ་ཅེས་ཀྱག། སྐྱོད་པ་འི་བོ་ཏེ་ནེ་རྗེ་བཙུན་སྒྲོལ་མའི་མ་ནེ་བསྡུས་བསྡུས་ཤིག་ཨིན་ནོག་ལེ། ད་མ་ནེ་ཁོང་ངི་ཏེ་ནེ་མཛད་པ་རྣམ་ཐར་བོ་ང་ཏང་ཞུས་བཏང་ན་ནི་མ་ནེ་མང་པོ་ཡོད་ཀྱག། ད་ཏེ་ཡང་ནེ་ཧ་ལ་ད་གཉིས་པ་ཏེ་ནེ་ང་ཏང་ཞུ་དགོས་ཤེས་ཅན་པོ་ཏེ་ནེ་དག་ས་འོ་ཏེ་སྐྱབས་བདུན་མ་ཞུ་ཁན་བོ་ཧ་ལ་ལེ། ད་སྐྱབས་བདུན་མའང་ཏེ་ནེ་ང་ཏང་ཏེ་ཡོད་ཀྱག། དཔེར་ན་རྒྱ་གར་རི་པཎ་ཆེན་དང་བོད་དི་པཎ་ཆེན་ཞུ་ཡ་ཅིག་ནང་ཏེ་ནེ་རྒྱ་གར་རི་པཎ་ཆེན་བོད་དི་པཎ་ཆེན་གཉིས་ཀས་ཏེ་ནེ་རྗེ་བཙུན་སྒྲོལ་མ་སྒྲུབ་པ་མཛད་དེ་ཀྱག་ལེ། མ་ནེ་རྗེ་བཙུན་སྒྲོལ་མ་ཏེ་ནེ་མི་སྒྲུབ་ཁན་ཅིག་ཏེ་རྗེ་བཙུན་སྒྲོལ་མ་གསོལ་བ་སྨོན་ལམ་མི་བཏབ་ཁན་ཅིག་ནི་མ་ནེ་མེད་ཀྱག། དཔེར་ན་དག་ས་ང་ཏང་ལྷ་དང་ལྷ་མོའི་ཅོད་པན་གྱི་ཞབས་ཀྱི་པདྨོ་ལ་བཏུད་ཞུ་ཡ་ཅིག་ནང་ཁོ་འཇིག་རྟེན་ལ་འདས་པ་དང་མ་འདས་པ་གཉིས་ཀའི་ཧ་ལ་ལེ། འཇིག་རྟེན་ལ་མ་འདས་པ་འོ་ནི་ད་ཁོ་རྗེ་བཙུན་སྒྲོལ་མ་གསོལ་བ་སྨོན་ལམ་བཏབ་སྟེ་ཁོང་ལ་མཆོད་པ་ཕུལ་དགོས་པ། ཏེ་ནེ་འཇིག་རྟེན་ལ་འདས་པའི་བྱང་ཆུབ་སེམས་དཔའ་རྣམས་ཀྱིས་ཡང་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་ཏེ་ནེ་ཞེ་ས་དང་ཁོང་ལ་བསྐུལ་བ་དང་ཁོང་ལ་ཏེ་ནེ་ཞེ་ས་དང་ཏེ་ནེ་པད་གསོལ་བ་སྨོན་ལམ་ཙོགས་ད་ཁོང་ལ་ཞུ་ཅེས་དོན་དག་པོ་ཆེ་རྟགས་དང་རྩི་བ་མཛད་དེ་ཀྱག་ལེ། ང་ཏང་འཁོར་བ་འཕངས་པའི་ཏེ་ནེ་བྱང་ཆུབ་སེམས་དཔའ་རྣམས་ཀྱིས་ཏེ་ནེ་སངས་རྒྱས་དང་བྱང་ཆུབ་སེམས་དཔའ་རྣམས་ཀྱིས་ཡང་ཏེ་ནེ་རྗེ་བཙུན་འཕགས་མ་སྒྲོལ་མ། ཏེ་ནེ་དག་ས་ང་ཏང་ཏེ་ཞུ་ཡ་ནོག། དཔེར་ན་བོད་དི་ཏེ་ནེ་པཎ་ཆེན་ང་ཏང་སུརྱ་གུཔྟ་ཏེ་ནེ་དག་ས་ང་ཏང་ཅི་ཡ་ཞུ་ཡ་ནོག། སུརྱ་གུཔྟ་དང་ཏེ་ན་ཙོགས་ལ་ཇོ་རྗེ་དཔལ་ལྡན་ཨ་ཏི་ཤ་དང་ཏེ་ན་ཙོགས་ལ་དཔལ་མགོན་འཕགས་པ་ཀླུ་སྒྲུབ་དང་ཏེ་ནེ་པད་ཁོ་རང་མ་མང་པོ་ཞིག་གི་རྒྱ་གར་རི་པཎ་གྲུབ་ཚང་མས་ཏེ་ནེ་རྗེ་བཙུན་སྒྲོལ་མ་སྒྲུབ་པ་མཛད་དེ་སྒྲོལ་མའི་ཞལ་གཟིགས་མ་མང་པོ་ཡོངས་ཀྱག་ལེ། ཏེ་ནེ་བོད་ལ་ཕེབས་ཏེའང་ཏེ་ནེ་ང་ཏང་ས་སྐྱ་དགེ་ལུགས་བཀའ་བརྒྱུད་རྙིང་མ་ཇོ་ནང་ཧ་ལ་ལེ་ཇོ་ནང་ཞི་བྱེད་དང་ཚང་མ་ལ་ཏེ་ནེ་སྒྲོལ་མའི་ཞལ་གཟིགས་བྱུང་ཁན་མ་མང་པོ་ཡོད་ཀྱག། དཔེར་ན་ཇོ་རྗེ་དཔལ་ལྡན་ཨ་ཏི་ཤ་དག་ས་ང་ལ་བོད་ལ་ཕེབས་དགོས་ཤེས་སི་དོན་དག་པོ་ཏེ་ནེ་རྗེ་བཙུན་སྒྲོལ་མའི་བསྐུལ་བ་ལ་བརྟེན་ཏེ་རྗེ་བཙུན་སྒྲོལ་མས་ཏེ་ནེ་ངེ་རང་ཕེབས་དགོས་ས་ནོག་གསུང་བ་མཛད་དེ་ཏེ་བསྐུལ་བ་བརྟེན་ན་མཛད་དེ་ཁོང་བོད་ལ་ཕེབས་ཀྱག། ཅི་ཟེར་ན་སངས་རྒྱས་ཀྱི་བསྟན་པའི་འགྲོ་དོན་མ་ཆེན་མོ་བོད་ལ་འབྱུང་ཅེས་ཡོད་ཀྱག། ཏེ་བས་བཞག་སྟེ་ཏེ་ནེ་ངེ་རང་བོད་ལ་ཕེབས་དགོས་ས་ནོག་མོལ་ཏེ་ཏེ་དག་ས་ང་ཏང་ཞུ་ཡ་ནོག་རྡོ་རྗེ་གདན་ནེ་ཏེ་ནེ་ང་ཏང་དག་ས་བོ་དྷི་སྟུ་པ་མེད་ད་ལེ། ཁ་ཅིག་གི་ནང་ཁུལ་གྱི་སྒྲོལ་མའི་ཞལ་གཟིགས་ཀྱག་ཞུ་ནོག། ཁ་ཅིག་གི་ཏེ་ནེ་ཕི་ལོག་ག་ཏེ་སྐོར་ལམ་མ་ཡོད་ཁན་ནི་རྗེ་བཙུན་སྒྲོལ་མའི་ཞལ་གཟིགས་ཏེ་ངེ་རང་བོད་ལ་སྐྱོད་དགོས་ས་ནོག་ཞུ་ཁན་བོ་དང་། ཏེ་ན་ནང་བཞིན་ཅིག་ཏེ་ནེ་ང་ཏང་དག་ས་ སྒྲོལ་མ་21གི་ཏེ་ནེ་སྐུ་གཟུགས་དང་ཆ་བྱད་ཙོགས་པོའང་ཏེ་ནེ་པཎ་ཆེན་ཉི་མ་སྦས་པའི་སྐུ་གཟུགས་དང་ཆ་བྱད་པོ་ཚང་མ་བདེན་པའི་ཏེ་ནེ་ད་པ་ཁྲོ་བོའི་རྣམ་འགྱུར་དང་ཏེ་ནེ་ཁ་ཅིག་ག་ཞལ་བརྒྱད་ཡོད་ཁན་ཞལ་གསུམ་ཡོད་ཁན་ཕྱག་བརྒྱད་ཡོད་ཁན་ཕྱག་གཉིས་ཡོད་ཁན་མ་མང་པོ་ཡོང་ཅན་ལེ། ཆིབས་ཤེས་པོ་ཚང་མ་སུ་ཅེ་ཀ་ཆིབས་ཏེ་སུ་བ་ལང་ཀ་ཆིབས་ཏེ་ཏེ་ཟུག་མ་མང་པོ་ཡོད་ཀྱག། ཨིན་ནའང་ཇོ་བོ་རྗེ་དཔལ་ལྡན་ཨ་ཏི་ཤའི་ལུགས་སྲོལ་ཚང་མ་ཏེ་ནེ་ཕྱག་ག་ང་ཏང་དཔུང་པ་ཞིག་དང་ཕྱག་གཅིག་ག་དཔུང་པ་ཞིག་དང་ཕྱག་གཅིག་ག་ཏེ་ནེ་ཨུཏྤ་ལ་བསྣམས་ཁན་ཡོད་ཀྱག། ཏེ་ནེ་དཔལ་མགོན་འཕགས་པ་ཀླུ་སྒྲུབ་པའི་ཏེ་ནེ་ང་ཏང་རྗེ་བཙུན་སྒྲོལ་མའི་ཏེ་ནེ་སྐུའི་ཅིག་ག་ཚང་མ་ཕྱག་གཉིས་ལ་ཏེ་ནེ་ཨུཏྤ་ལ་བསྣམས་ཁན་ནང་ཡོད་ཀྱག། འོ་ད་འོ་ཏེ་བོ་ཚང་མ་ཏེ་ནེ་དོན་དུ་གཅིག་གཅིག་ཨིན་མ་ལོ་ནོག། ཏེ་ནེ་དག་ས་ཏེ་ན་ནང་བཞིན་ངའི་སྒྲོལ་མ་སྐྱབས་བདུན་པོའང་ཏེ་ནེ་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་ཏེ་ནེ་སྒྲོལ་མ་སྐྱབས་བདུན་མའོ། ཏེ་ནེ་བདེན་པའི་ཏེ་ཨི་ཆུང་ཕུག་ག་ཏེ་ནེ་ད་ཅི་མཛད་ཀྱག་ཟེར་ན་ཨི་ཆུང་ཕུག་ག་ཏེ་ནེ་པ་སྒྲོལ་མ་སྒོམ་མ་མཛད་པ་ཏེ་ནེ་སྒྲོལ་མ་བདུན་ཞལ་གཟིགས་ཏེ་ཏེ་ནེ་ཏེ་ཞལ་གཟིགས་ཁན་པའི་ཀ་ནེ་ཏེ་ནེ་སྒྲོལ་མ་རེ་རེ་བསྟོད་པ་རེ་རེ་ཕུལ་ལ་མཛད་ཀྱག་ཧ་ལ་ལེ། སྐྱོད་པ་སང་ད་ཨི་ཡུ་དག་ས་ངའི་སྒྲོལ་མའི་ངོ་སྤྲོད་ཙོགས་ཤིག་ཨིན་ན་ལ་ཆུང་ཆུང་ཅིག། ཏེ་ནེ་ད་ཕི་ཏོག་ཏེ་ནེ་ངའི་ད་ཚིགས་བཅད་དང་པོ་ཏེ་ཡོད་ཀྱག་ལེ། མ་སྐྱེ་བ་མེད་པའི་ཆོས་དབྱིངས་ན། ཡུམ་རྗེ་བཙུན་ལྷ་མོ་སྒྲོལ་མ་བཞུགས། དེ་སེམས་ཅན་ཀུན་ལ་བདེ་སྟེར་མ། བདག་འཇིགས་པ་ཀུན་ལ་བསྐྱབ་ཏུ་གསོལ། ཟེར་ཁན་ནི་ཚིགས་བཅད་དང་པོ་བོ་ཏེ་ནེ་ང་ཏང་ཅི་ཟེར་ན་ཕི་ཏོག་ཞུ་ཅེས་ཅོན་ཏེ་ཡོད་ཅེས་ཟེར་ན་རིང་མོ་ཆ་རུག་ཧ་ལ་ལེ། སྐྱོད་པ་སང་ཡུ་ཚིགས་བཅད་དང་པོ་ཨིན་ཀྱག་ཧ་ལ་ལེ། ཏེ་ནེ་གཉིས་པའི་ཀ་ཚིགས་བཅད་གཉིས་པའི་ཀ་ཞུ་ནོག། རང་ཆོས་སྐུ་ཡིན་པར་མ་ཤེས་པར། སེམས་ཉོན་མོངས་དབང་དུ་གྱུར་བ་ཡི། མ་འཁོར་བར་འཁྱམས་པའི་སེམས་ཅན་ལ། ཡུམ་ལྷ་མོ་ཁྱོད་ཀྱིས་བསྐྱབ་ཏུ་གསོལ། མོལ་ཁན་བོ་ང་ཏང་ཚིགས་བཅད་གསུམ་པ་བོ་ནོག། སྐྱོད་ཚ་ལེ། ད་ཏེ་ན་ཙོགས་ལ་ང་ཏང་ཚིགས་བཅད་བཞི་པ་ཡོད་ཀྱག། གསུམ་པ་ཡོད་ཀྱག། ཆོས་སྙིང་ནས་རྒྱུད་ལ་མ་སྐྱེས་པར། ཐ་སྙད་ཚིག་གི་རྗེས་འབྲངས་ན། གྲུབ་མཐའ་ངན་པ་ལུས་པ་ཡི། ཡུམ་ཡང་དག་གི་ལྷ་མོ་བསྐྱབ་ཏུ་གསོལ། མོལ་ཁན་བོ་ང་ཏང་ཚིགས་བཅད་ཙམ་པ་ནོག་ཟེར་ན་ཚིགས་བཅད་ཤོ་ལོ་ཀ་ཏེ་ནེ་གསུམ་པ་བོ་ནོག། ཏེ་ནེ་བཞི་པ་བོ་ནོག། རྟོགས་པར་དཀའ་བ་རང་གི་སེམས། མཐོང་ན་སྒོམ་པར་མི་བྱེད་པ། བྱ་བ་ངན་པ་ཡེངས་པ་ཡི། ཡུམ་དྲན་པའི་ལྷ་མོ་བསྐྱབ་ཏུ་གསོལ། ཟེར་ཁན་བོ་ཏེ་ནེ་ང་ཏང་ཚིགས་བཅད་བཞི་པ་བོ་ནོག་ཧ་ལ། ཏེ་ན་ཙོགས་ལ་ཏེ་ནེ་ལྔ་པ་བོ། སེམས་རང་བྱུང་གཉིས་མེད་ཡེ་ཤེས་ལ། གཉིས་སུ་འཛིན་པའི་བག་ཆགས་ཀྱིས། ཇི་ལྟར་བྱས་ཀྱང་བཅིངས་པ་ཡི། ཐུགས་གཉིས་མེད་ཀྱི་ལྷ་མོ་བསྐྱབ་ཏུ་གསོལ། མོལ་ཁན་བོ། ཏེ་ནེ་ཏེའི་སྟིང་ནེ་ཚིགས་བཅད་པོ། ཡང་དག་གི་དོན་ལ་གནས་བཅས་ཀྱང་། རྒྱུ་འབྲས་ཀྱི་རྟེན་འབྲེལ་མི་ཤེས་པ། ཤེས་བྱའི་དོན་ལ་རྨོངས་པ་ལ། ཡུམ་ཀུན་མཁྱེན་གྱི་ལྷ་མོ་བསྐྱབ་ཏུ་གསོལ། ཞུ་ཁན་བོ་ནོག་ཧ་ལ། ཞུ་ཅེས་ད་ཨི་ང་ཏང་བདུན་པོ་རེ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 ་ཅོས་ཏེ་ཧ་ལ་ལེ། ཏེ་ནེ་སྤྲོས་བྲལ་ནམ་མཁའི་མཚན་ཉིད་དང་། ཐམས་ཅད་དེ་དང་དབྱེར་མེད་ཀྱི། ད་དུང་བློ་མེད་གང་ཟག་ལ། ཡུམ་རྫོགས་སངས་རྒྱས་ཀྱིས་བསྐྱབ་ཏུ་གསོལ། ཟེར་ཏེ་ཨི་ཚིགས་བཅད་ཀུན་ང་ཏང་ཀུ་ལེ་ཀུ་ལེ་ང་ཏང་ཞག་བདུན་ནི་ནང་ང་ཏེ་ནེ་ལྡེ་མོ་ཅོས་ཏེ་ཨི་ཟུག་ག་ཏེ་ནེ་ང་ཏང་ཚར་བཅུག་ཅེས་སི་བརྩོན་འགྲུས་ཅོན། ཏེ་ནེ་མང་བ་ཏེ་ནེ་ཚིགས་བཅད་ངོ་མ་ཁོ་རང་ད་ཏེ་ནེ་ཕི་ཏོག་ཞུན། ལེ་ཀིན་ཚིགས་བཅད་ཚིག་འགྲེལ་ཚང་མ་མ་ཏེ་ནེ་ཟབ་པ་དང་མ་ནེ་ཞུ་ཤེས་ཤེས་མ་དཀགས་པོ་འདུག། ཨིན་ནའང་ད་ཙ་པིག་ཀན་ཏེ་ཀན་ཏེ་ཀན་ཏེ་བརྩོན་འགྲུས་ཅོས་ཏེ་ཞུ་ཅེས་སི་ཅིག་ག་ཅོན། ཚང་མ་ལ་ཐུགས་རྗེ་ཆེ།